መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ድሉይ ለህለ አክባር አዜ እግል ልትቀደም ቱ። ዲብ እሊ ዲብ አክባር ምስልኩም ለጸንሕ አሚን ሀይሌ። ሰልፍ ክሉ አርእስ አክባር። ዝያድ ሰር ሚልዮን ንዋይ ጋሽ ባርካ ድድ ሕማም ቅልዖት ፈደ። ለጅነት ኤረትርዪን ዲብ ፍራንክፈርት ሰሚናራት ሸዐብ ነዘመት። ዕያደት መለብሶ አላት ሐዲስ ገብአ ዲባ። ዲብ እስራኤል ፈጽም 44 ነፈር ክምሰል ሞተው ተአመረ። ኬንያ ዲብ ዐደ ለሀለ መዐስከር ላጅኢን እግል ትድበእ ቱ። ክርጊስታን ወታጃኪስታን መትባዳል ዘብጥ ወደየ። ሓይሳም ሙተቅብለትና ምን አርእስ አክባር፣ ተፋሲል አክባር እግል ንእቴ። አሰቡዕ ምዴርየት ጋሽ ባርካ ምን ንዋይ ዲብ አዳም ለለሐልፍ ሕማም ቅልዖ እግል ልትካራዕ ወዓፍየት ንዋይ እግል ትትሐፈዝ እበ ገብአት ፊራሮ ዝያድ 500 እልፍ ረአስ ምን ንዋይ ትፋደ። ተፋሲሉ ምን ዓሻ ዑስማን። እት ሰብዕ ምዴርየት አቅሊም ጋሽ ባርካ ምን ንዋይ ዲብ አዳም ለለዐዴ ሕማም ቅልዖ እግል ልትከረዕ ወዓፍየት ንዋይ እግል ትትሐፈዝ እበ ገብአት ፊራሮ ዝያድ 500 እልፍ ረአስ ምን ንዋይ ትፋድአ። ዲበ አቅሊም መስኡል ፈሬዕ ርዝቅ ንዋይ ዶክተር ተክለዝጊ ተኬ ዲበ ሀበየ ሐብሬ፣ ምን ምዴርያት አቁርደት ሎጎ ዐንሰባ ሞልቆ ዲበ ገብአት ጀርቤ እበ ገብአ ፍሐስ፣ ሕማም ቅልዖ ዲብ ንዋይ ሰበት ተአከደ ዲበ ምዴርያት ሎጎ ዐንሰባ፣ መንሱራ፣ አቁርደት፣ ሞልቂ፣ ፎርቶ ሳዋ፣ ድጌ ወእገሉጅ ፊራሮ ፍድኢት ክምሰል ገብአት አፍሀማ። መጥመጦር እሊ ሕማም መየምየም፣ አንሳ ወብዕድ ሕማማት ዐደዮ እግል ራቀቦት ለአመመት ፍድኢትመ ክምሰል ተሀየበት ለሐበረ ዶክተር ተክለዝጊ፣ አስክ እለ 4000 ከልብ ድድ ሕማም መየምየም፣ ዲብ ምዴርያት ገሉጅ ወጋሽ ለዐል ህዬ ሐድ 8000 ረአስ ምን ንዋይ ዲብ ሕማም አንሳ ክምሰል ትፋድአ እንዴ ሐበራ፣ እብ ሰበብ መሻክል ምን ንዋይ ዲብ አዳም ለልዐዴ ሕማማት እብ ዓመት፣ ሕማም ቅልዖ ህዬ እብ ፍንቲት እግል ልስበቅ ለቀድር ፈሀም ለወቅል መሓደራት ልትሀየብ ክም ሀለ ሐበራ። ዶክተር ተክለዝጊ ዲብ ደንጎበ እግል ዳፍዖት ሕማም ቅልዖ ምጅተማዕ እብ ዋጅብ ለኢፈልሐ ሐሊብ ወፍገሪቱ ምኑ እግል ልትጀመል፣ ለእሉ ባልዕ ስጋ እብ ዋጅብ እግል ለአብሽል፣ ሐቆ ተማታም ንዋይ እደይ እብ ዋጅብ እግል ልትሐጸብ ወልንደፍ እንዴ አትፋቀዳ፣ ሰብ ንዋይ ዓፍየት ንዋዮም እግል ልታብዖ ወእብ ዋጅብ እግል ልፈዶ አትፋቀዳ። ለጅነት ወጠንየት ኤረትርዪን ዲብ ፍራንክፈርት ጀርመን ዲብ ዮም 25 አብሪል ዝያድ 6000 ምዋጥኒን ለሻረከው ሰሚናር ሸዐብ ምን ቃብል ወዴት። ተፋሲሉ ምን ሱሌማን ዑስማን ዐቤ። ለጅነት ወጠንየት ኤረትርዪን ዲብ ፍራንክፈርት ጀርመን ዲብ ዮም 25 አፕሪል ዝያድ 6000 ምዋጥኒን ለሻረከው እቱ ሰሚናር ሸዐብ ምን ቃብል ወዴት። እተ ሰሚናር ዶክተር ጊደዎን አባይ አስመሮም ምን አሜሪካ፣ እብ መታክል ምውዳቅ ጸሓይ ለኢተሀንቀልቅል መዳፍዐት እበ ትብል ሰቅራት፣ ዲበ ሐልፈ ሐድ 80 ሰነት ናይ ስያሰት ወግድለ ስላሕ ሸዐብ ኤረትርያ እግል ሕርየት እግል ለዐንቅፍ፣ እት ለትፈናተ መራሕል ለተሐበከ ከይናት ወለገብአ ዋይዲባት እብ ፋይሕ ሐቆለ አብርሀ፣ ኩሉ እብ ፈዛዐት ወመዳፍዐት ሸዐብ ክምሰል ፈሽለ ሸርሐ። ምስጢር ሒለት ወዐውቴ ሸዐብ ኤረትርያ ውሕደት ትርድት ተ ለቤለ ዶክተር ጊደዎን፣ እሊ ርዝቅ እሊ እግል ልትበኔ ወልትረሸድ ክምሰል ወጅብ ሸርሐ። እምበል እሊ፣ ረኢስ ለጅነት ወጠን ዲብ ፍራንክፈርት ዶክተር ተስፋይ ዐብለሎም፣ ለጅነት ወጠን እግል መትነዛም ወውሕደት ኤረትርዪን እበ ልብል አርእስ፣ አህምየት ወሀደፍ መትአሳስ ለጅነት ወጠንየት ዲብ ጀርመን፣ መስኡል ሽኡን ሸዐብ ወጃልያት ዲብ ጀርመን አሰይድ ካሕሳይ ተወልደ፣ ዲብ ሐድረት ሓለት ተጠውራት መንጠቀትነ ወዓለምና ወአህምየት መዳፍዐት ኤረትርዪን ለረከዘ ተውዴሕ ሀበው። እሊ ክእነ ዲብ እንቱ፣ ዲብ ለትፈናተ መዳይን ጀርመን ለነብሮ መዋጥኒን፣ እግል ረዘቆት ሰንዱቅ መዳፍዐት ወራር አንበጣ፣ 61335 ዩሮ ክምሰል ትበረዐው፣ ለጅነት መሻርዕ መዳፍዐት ወራር አንበጣ ዲብ ኤሪና እተ ለነድአቱ ሐብሬ አትአመረት። ምን እሊ ተበረዓት እሊ፣ ለሐድ 25000 አንፋር መሕበር ወጠን አዋልድ አንሳት ኤረትርያ ለትበረዐዩ ቱ። እት ዕያደት መለብሶ ምዴርየት ሐልሐል ለገብአ አላት ሐዲስ ክድመት ዲብ ጠወሮት ወአፊሖት ዶር ዐቢ ቀደመ። ለዲበ ሐልፈ ወርሕ ማርስ ለገብአ አላት ሓለት ዓፍየት ዐልቀት ዲብ ርሕም ለሐብር ወሓለት ዓፍየት እም ለለአክድ እተ ክምሰልሁመ፣ አላት ጣቀት ጸሓይ ክምሰል ከምክም መስኡል ለመአሰሰት ዓፍየት ነርስ ውላደት በየነ ዑቅባስላሴ አፍሀማ። እሊ አላት ሐዲስ እንዴ ኢመጽእ፣ ስካን ዲብ መዲነት ከረን አው ሐልሐል እንዴ ገየሰው ክድመት ረክቦ ክምሰል ዐለው እንዴ ሐበረ ነርስ በየነ፣ እትሊ ወክድ እሊ ላኪን ለእለ ሐዘው ክድመት ዲብ ዕያደት መለብሶ ረክቦ ክምሰል ህለው፣ እሊ ህዬ ምን በዳወቅት ወሒለት ክምሰል አድሐነዮም ሸርሐ። እት አወላይ ርቡዕ ሰነት 2021 ለሰርገለ ወራታት እበ ከስሴ፣ ብዝሔለ ዲብ ዕያደት ለልትፈረጀ ዐመሲ፣ ምስለ ናይ ሰነት 2020 ዲብ ልትርኤ፣ እብ 42 ምእታይት፣ ክድመት መታብዐት ቀደም ወግረ ወሊድ ህዬ፣ 44 ምእታይት፣ ፍድይት እብ 2 ምእታይት ክምሰል ትዋቀለት አትአመረ። እምበል እሊ፣ ዲብ ጥጋዕ ለቡ ድዋራት 2813 ናሙስያት ልትካፈል ዲብ ሀለ፣ 7772 ነፈር ድድ ሕማም ብልሃርዝያ ደዋ ክምሰል ተሀየባ ነርስ በየነ አፍሀማ። ዕያደት መለብሶ፣ ክድመት መታብዐት ቀደም ወግረ ወሊድ፣ ዓፍየት ገሮብ ወሊድ፣ ፈሐስ ኤችአይቪ ኤድስ፣ መራዐየት ለለዐዴ ወለኢለዐዴ ሕማማት፣ ክድመት ፈርማሸት፣ መዕመል ፍድይት፣ መታብዐት ከምክም ሕማማት አጀኒት ወዐቦቶም፣ እተ ክምሰልሁመ ሕክምነ ቲቢ በለስ ስእለት ዐባይ ወብዕድ ተህይብ። መክተብ ሐርስ ምዴርየት ናቅፋ እብ አግቡይ ጥውር ተዋብ ንህብ እግል ለህሌ መቅደረት ምህነት ሐረስቶት እግል ልዕቤ፣ ዲብ ተዋብ ንህብ ለረከዘ ተእሂል ሀበ። ለእብ ሰብ መቅደረት ለተህየበ ተእሂል፣ ለጸንሐ ናይ ለመድ አግቡይ መትነፋዕ እብ አግቡይ ዕልም እግል ልትሰዴ፣ አፍረዮት ሐረስቶት እንዴ ዐበ፣ እተይ መዓር እብ ኑዕየት ወቅያስ እግል ልዕቤ ለአመማ ቱ። መስኡል መክተብ ሐርስ ዲበ ምዴርየት አሰይድ መሐመድ ሳልሕ ዐሊ፣ እሊ እብ ቅያስ ሑድ እንቡት ለህለ ተእሂል፣ ዲበ መጽእ ወክድ እግል አተላለ ክምሰልቱ እንዴ ሐበረ፣ ቴበት ንህብ ናሙስ ነስኡ ለህለው ተእሂል፣ ዲብ ወራታቶም ተቅይር አሳሲ እግል ለአምጽእ እግሎም ክምሰል ቀድር ወክምሰል ደምን ሸርሐ። ለእግል ዮም ድሉይ ለዐለ አክባር ቀበት ዐድ እሊ ለእሉ ሰማዕኩም ቱ፣ አዜ ዲብ አክባር ካርጅ እግል ንትዐዴ። እት እስራኤል ማሌ 29 አብሪል ዲብ ዒድ እባ ጀረ ፈጽም ምን ልውሕዶ 44 ነፈር ክምሰል ሞተው ዔማታት አክባር ሀይአት ለዐድ እንደ ዘክረያ ሸርሐየ። እባ ዲብ ቅብለት ለዐድ ለሳደፈት ብቆት ድማዓም ለብእቶም ብዝሓም ጅሩሓም ሰበት ህለው፣ ብዝሔላ ማይታም እግል ሊዚድ ክምሰል ቀድር ልትሐበር ህለ። ሕኩመት እስራኤል ዲባ ዒድ ለሻርኮ 10,000 ነፈር ሌጠ ሳምሐት ክምሰል ዐለት፣ ምናተ ዝያድ 30,000 ክምሰል ሻረከው ዲቡ ትሸርሐ። ርኢስ ውዘራእ ቤንያሚን ነታንያሁ ዲብ ዐመልየት መንገፎ ወአድመኖት አምን ለሻርኮ ዝያድ 5,000 አንፋር ቦሊስ ዲብ አካን ከሰአክ ሀለ። ኬንያ፣ ዲብ አርዳ ለህለው ክልኦት መዓስከር ላጅኢን፣ ዲብ ወርሕ ጁን ሰነት 2022 እግል ትድበእ ክምሰልቱ፣ ዲብ ዮም 29 አብሪል ረስሚ አትአመረት። ዲባ መዓስከራት ለበዝሑ መዋጥኒን ሶማልያ ወግብለት ሶዳን ለብእቶም አማት አላፍ ላጅኢን ክም ህለው ለሸርሐት ሕኩመት ኬንያ፣ መነዘመት ምጅልስ ቅራን ለመዓስከር እንዴ ኢልትዳበእ አካን እግል ተጽብጦም እግል ትክደም ክምሰል በ ሉኪት ህሌት። ለመዓስከራት እት አምን ዐዳ ለለአፈርህ ጋብእ ክምሰል ሀለ ሕኩመት ኬንያ ሻርሕ ጸንሐት ተ። ኬንያ፣ እብ ፍንቲት ለዲብ ሰነት 1991 ለተአሰሳ እብ ደረጀት ዐለም ለዐበ መዓስከር ላጅኢን ዳዳብ እግል ትድብኡ ክምሰልቱ ተሐዝር ዐለት። ፍንጌ ቅዋት አምን ክርጊስታን ወታጃኪስታን እበ ገብአ መሻክል ሕዱድ ናይ መትባዳል ዘብጥ ከሳር ናይ እንሳንየት አጅራ። እበ ማሌ 29 አብሪል ለገብአ መትባዳል ዘብጥ ምን ልውሕዶ አርበዕ ነፈር ክምሰል ቀተለው ወዐስሮታት ክምሰል ጃርሐው ለሐብሬ አትአመረት። ለደግሽ ዲበ ሐልፈያ ሰኖታት ፍንጌ ዴሽ ክልኤ ለደውለት ምነ ገብአ እለ መስል ሐደስ ለትደቀበ ክምሰልቱ ተቃሪር ለሐብር። እሊ ደግሽ እሊ፣ ዲብ ደግሽ ዐስከርየት እግል ኢልትዐዴ ፈርሀት ምንመ ዐለት፣ ሰብ ሰልጠት ክልኤ ለደውለት እበ ወደው ህድግ እትፋቅየት አብጠሮት ዘብጥ ክምሰል ገብአት ልትሀደግ ሀለ። ሐድ መሰለስ ምን 984 ኪሎ ሜትር ለሪሙ ሕዱድ ክርጊስታን ወታጃኪስታን እብ ዋጅብ ለኢትረሰመ ለለአትክሕድ ክምሰልቱ ተቃሪር ለአፍህም። ከገድም ሓይሳም ሙተቅብላትና መታብዐትኩም ዲብ ነሐምድ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልታም ሀላ። አዜ እታ ብዕድ በራምጅና እግል ንሕለፍ ቱ።